ܓܫܩܢ̈ܐ ܡܘܚܒ̈ܐ، ܫܠܡܐ ܥܠܘܟܘܢ. ܐܢܐ ܝܘܢ ܡܪܝܡ ܫܡܠܬܐ، ܝܘܢ ܥܡܘܟܘܢ ܒܚܕ ܚܘܪܙܐ ܚܕܬܐ ܡܢ ܦܪܣ ܚܙܘܐ ܕܐܬܘܪ. ܓܘ ܕܐܗܐ ܚܘܪܙܐ ܕܐܗܐ ܪܡܫܐ ܝܘܚ ܓܘ Bright Star Christian Academy، ܚܕ ܫܘܬܐܣܐ ܝܢ ܡܕܪܫܬܐ ܕܦܝܫܬܐ ܝܠܗ ܫܘܬܐܣܬܐ ܓܘ ܡܕܝܢܬܐ ܕSan Jose، California. ܓܘ ܕܐܗܐ ܚܘܪܙܐ ܒܬ ܝܗܒܚ ܠܘܟܘܢ ܡܘܕܥܢܘܝܬ̈ܐ ܒܘܫ ܙܘܕܐ ܒܘܬ Bright Star Christian Academy، ܘܗܪ ܗܕܟ ܒܬ ܗܘܝ ܠܢ ܬܦܩܬܐ ܡܢ ܬܓܒܪܢܬܐ ܕܐܗܐ ܡܕܪܫܬܐ ܡܝܩܪܬܐ ܓܟܠܝܢ ܐܠܚܣܬܐ. ܙܡܪܚ ܠܗ. ܙܡܪܚ ܠܗ. ܓܫܩܢ̈ܐ ܡܘܚܒ̈ܐ، ܐܝܟ ܡܘܕܟܪܝ ܝܠܗ ܥܡܢ ܐܕܝܘܡ ܬܓܒܪܢܬܐ ܕ Bright Star Christian Academy، ܡܝܩܪܬܐ ܓܟܠܝܢ ܐܠܚܣܬܐ. ܒܬ ܗܘܝ ܠܝ ܚܕܐ ܬܦܩܬܐ ܟܪܝܬܐ ܡܢܗ، ܒܬ ܝܗܒܐ ܠܢ ܚܕܟܡܐ ܡܘܕܥܢܘܝܬ̈ܐ ܒܘܬ ܕܐܗܐ program، ܐܝܟ ܡܘܕܟܪܝ ܕܦܝܫܬܐ ܝܠܗ ܫܘܬܐܣܬܐ ܓܘ ܡܕܝܢܬܐ ܕ San Jose، California. ܡܝܩܪܬܐ ܓܟܠܝܢ، ܒܫܝܢܐ ܐܬܝܬ ܥܠ ܚܘܪܙܐ ܕܦܪܣ ܚܙܘܐ ܕܐܬܘܪ. ܐܚܢܘܟܘܢ ܒܫܝܢܐ ܐܬܝܬܘܢ ܓܘ ܕܐܗܐ ܒܝܬܐ، ܒܝܬܐ ܕܟܠ ܡܠܬ ܝܠܗ. ܪܒܐ ܚܕܝܚ ܩܕ ܠܐܟܐ ܐܬܝܬܘܢ، ܡܪܣܝ. ܫܘܪܟܝܬܘܢ ܥܡܢ. ܗܘܝܬܘܢ ܪܒܐ ܒܣܝܡܐ. ܐܝܩܪܐ ܝܠܗ ܩܐ ܕܝܢ ܩܕ ܐܗܐ ܫܘܬܐܣܐ ܕܦܝܫܐ ܝܠܗ ܫܘܬܐܣܬܐ ܓܘ ܕܐܗܐ ܡܕܝܢܬܐ ܩܐ، ܠܐ ܕܝܠܢܐܝܬ ܩܐ ܝܣܘܪ̈ܐ ܒܢܝ̈ ܐܘܡܬܢ، ܩܐ ܟܠ ܝܣܘܪ̈ܐ. ܗܠܒܬ ܐܝܬܠܘܟܘܢ ܚܕ program ܪܒܐ ܫܦܝܪܬܐ ܕܡܘܪܝܙܘܬܘܢ. ܒܥܝܢ ܥܠ ܐܝܩܪܐ ܕܓܫܩܢ̈ܐ ܡܘܚܒ̈ܐ ܡܩܪܒܚ ܩܕ ܢܝܫܐ ܕܐܗܐ ܫܘܬܐܣܐ ܡܘܕܝ ܝܠܗ، ܡܝܩܪܬܐ ܓܟܠܝܢ؟ ܗܝ، ܐܗܐ Bright Star Christian Academy ܦܝܫܬܐ ܝܠܗ ܫܘܬܐܣܬܐ، ܢܝܫܐ ܩܕܡܝܐ ܝܠܗ ܩܕ ܒܘܬ ܚܛܪ ܕܚܘܒܐ ܩܕ ܐܝܬܠܢ ܩܐ ܡܪܝܐ ܘܚܘܒܐ ܩܕ ܐܝܬܠܢ ܩܐ ܝܠ̈ܐ ܙܥܘܪ̈ܐ، مخصوصاً ܝܠ̈ܐ ܙܥܘܪ̈ܐ ܕܡܠܬܐ ܕܓܢܢ. ܐܡܝܪܢ ܐܗܐ ܨܦܝܝ ܦܪܣܬ ܝܠܗ ܩܕ ܡܕܥܚ ܠܗܘܢ ܒܘܬ ܬܫܥܝܬܢ ܡܠܬܝܬܐ، ܬܫܥܝܬܢ ܟܪܣܛܝܢܝܬܐ، ܓܘ ܡܫܝܚܝܘܬܐ، ܒܝܕܥܝܐ ܩܕ ܐܗܐ ܚܕܐ ܣܢܝܩܘܬܐ ܝܠܗ ܓܘ ܡܠܬܢ، ܐܒܗ̈ܐ ܒܥܝܐ ܝܢܐ، ܓܢܢ ܙܐ ܒܝܕܥܝܐ ܝܘܚ ܩܕ ܝܠ̈ܐ ܙܥܘܪ̈ܐ ܣܢܝܩܐ ܝܢܐ ܩܕ ܒܘܫ ܝܕܥܝ، ܒܥܝܐ ܐܕܝܐ ܡܪܝܐ ܕܘܠܗ ܐܗܐ ܬܪܥܐ ܦܬܝܚܗ، ܘܒܚܕܝܐ ܝܘܚ ܩܕ ܕܡܨܚ ܐܗܐ ܚܠܡܬ ܥܒܕܚ ܠܗ ܩܐ ܟܠ ܡܠܬ. ܒܣ ܢܝܫܐ ܕ Bright Star Academy ܝܠܗ ܝܘܠܦܢܐ ܡܫܝܚܝܐ، ܝܘܠܦܢܐ ܬܫܥܝܬܢܝܐ، ܘܗܪ ܗܕܟ ܝܘܠܦܢܐ ܕܠܫܢܐ ܕܝܡܐ. ܡܝܩܪܬܐ ܓܟܠܝܢ، ܐܢܐ ܐܒܗ̈ܐ ܩܕ ܝܣܘܪ̈ܐ ܒܬ ܡܝܬܝ ܠܗܘܢ ܠܐܟܐ، ܡܘܕܝ ܣܦܪܬܐ ܟܐ ܡܨܝ ܗܘܝ ܠܗܘܢ ܡܢܘܟܘܢ ܘܡܢ ܪ̈ܒܝܐ ܐܚܪ̈ܢܐ ܕܐܗܐ ܫܘܬܐܣܐ؟ ܗܝ، ܐܗܐ ܨܦܝܝ ܒܘܩܪܐ ܝܠܗ، ܘܩܐ ܒܘܬ ܪ̈ܒܝܐ ܘܩܐ ܒܘܬ ܐܒܗ̈ܐ ܓܢܢ. ܐܚܢܢ ܐܗܐ ܬܘܦܐ ܕܐܬܘܪ̈ܝܐ ܡܘܦܠܚܐ ܝܘܚ ܩܕ ܡܚܙܝܢܬܐ ܕܢܝܫܐ ܕܝܢ ܝܠܗ. ܐܝܟ ܕܒܚܙܝܐ ܝܬܘܢ، ܒܬܪ ܠܚ ܡܘܬܒܐ ܩܕ ܣܪܣܬܘܬܐ ܕܐܠܗܐ ܒܬ ܝܠܗ ܒܬ ܗܘܝܐ ܩܢܛܪܘܢ ܩܐ ܕܐܗܐ ܟܘܡܐ ܩܕ ܠܐܟܐ ܒܬ ܦܐܫ ܥܒܝܕܐ. ܩܕ ܕܗܘܝ ܠܢ Bible ܒܬ ܗܘܝ ܠܢ، math tutoring ܒܬ ܗܘܝ ܠܢ، ܒܫܠܬܐ، ܐܘܡܢܘܬܐ، gardening، ܘ social studies، ܘܠܫܢܐ ܒܬ ܦܐܫ ܡܘܩܪܝܐ ܟܠ ܡܢܕܝ، ܘܒܟܠ ܡܢܕܝ ܒܬ ܦܐܫ ܥܒܝܕܐ ܬܚܘܬ ܚܘܒܐ ܕܐܠܗܐ. ܐܗܐ ܝܠܗ vision statement ܕܝܢ ܩܕ ܠܐܟܐ ܒܬ ܗܘܝܐ ܚܕ ܕܘܟܐ، ܗܪ ܒ English ܩܪܝܢܐ، where we will know, show, grow and share God's love. ܚܘܒܐ ܕܐܠܗܐ ܝܠܗ ܗܘ ܡܢܕܝ ܒܘܫ ܐܢܢܩܝܐ ܓܘ ܫܬܐܣܬܐ ܕܐܗܐ ܡܕܪܫܬܐ. ܕܘܙ ܝܠܗ؟ ܪܒܐ ܕܘܙ. Okay. ܡܝܩܪܬܐ ܓܟܠܝܢ، ܗܘܡܙܡ ܠܢ ܒܘܬ ܕܢܝܫܐ، ܗܘܡܙܡ ܠܢ ܒܘܬ ܕ vision، ܐܢܐ ܐܒܗ̈ܐ ܩܕ ܒܥܝ ܝܣܘܪ̈ܐ ܗܘܝ ܫܪ̈ܟܢܐ ܓܘ ܕܐܗܐ program، ܡܘܕܝ program ܐܝܬܠܘܟܘܢ؟ ܡܢ 100 ܝܘܡܢ̈ܐ ܝܠܗ؟ ܡܘܕܝ ܣܥܬ̈ܐ ܝܢܐ؟ ܗܝ، program ܝܠܗ ܚܡܫܐ ܝܘܡܢ̈ܐ ܓܘ ܫܒܬܐ، ܫܡܗ ܝܠܗ after school، ܣܥܬܗ ܝܢܐ ܡܢ ܣܥܬ 2 ܦܠܓܐ ܗܠ ܣܥܬ 6. ܓܘ ܚܡܫܐ ܝܘܡܢ̈ܐ ܕܗܘܝ ܠܗܘܢ ܠܫܢܐ ܣܘܪܝܝܐ، ܬܫܥܝܬܐ ܣܘܪܝܝܐ، ܐܘܡܢܘܬܐ، music، ܐܝܟ ܕܫܡܥ ܠܘܟܘܢ، ܘܡܢܕܝܢ̈ܐ ܐܚܪ̈ܢܐ. ܠܐܟܐ ܐܝܬܠܢ ܚܕ ܚܘܪܙܐ ܩܕ ܡܘܬܒܚ، ܒܚܕܝܢ ܐܢ ܡܚܙܝܢܘܟܘܢ ܩܕ ܡܘܕܝ ܒܬ ܗܘܝ ܠܢ. ܦܩܕܘܢ. ܐܙܚ. Okay. Okay. ܦܩܕܘܢ. Okay، ܠܐܟܐ ܒܬ ܗܘܝ ܠܢ، ܠܐܟܐ ܡܚܙܘܝܐ ܝܠܗ. ܐܝܟ ܕܒܚܙܝܐ ܝܬܘܢ ܬܫܥܝܬܐ ܐܬܘܪܝܬܐ، ܦܝܫܐ ܝܠܗ ܡܘܚܙܝܬܐ، ܡܘܠܦܬܐ ܩܐ ܝܠ̈ܐ ܙܥܘܪ̈ܐ. ܗܡ ܒܡܢܕܝܢ̈ܐ crafts ܝܢܐ. ܐܢ ܚܙܝܬܘܢ ܐܝܬܢ ܚܕ ܒܪܣܬ ܚܕܬܐ، ܩܕ ܡܪܐ ܠܐܚܬܘܟܘܢ ܝܬܘܢ ܝܡܝܫܐ ܕܐܗܐ ܐܝܠܢܐ. ܐܕܝܐ ܟܘܬ ܠܐ ܝܠܗ ܡܘܬܒܐ fingerprint ܠܐܟܐ، ܐܢ ܪܢܓܐ ܕܒܥܝܬ ܦܪܘܫ ܠܗ، ܡܬܝ ܠܗ ܚܕ ܡܢ ܕܐܢܝ ܛܦ̈ܐ. ܐܚܢܢ ܐܗܐ ܚܘܪܙܐ ܩܕ ܡܘܬܒܚ، ܓܘܪܒܚ ܦܩܕ. ܓܘܪܒܚ ܩܕ ܟܠ ܡܢܕܝ ܩܕ ܢܝܫܢܩܐ ܕܐܬܘܪܝܘܬܐ ܝܠܗ، ܠܐܟܐ ܡܠܦܚ ܠܗ ܩܐ ܝܠ̈ܐ ܘܒܢܬܢ ܒܚܕ ܠܫܢܐ ܕܓܢ ܐܢܝ ܒܬ ܦܪܡܝ ܠܗ، ܒܬ ܡܚܒܝ ܠܗ، ܘܐܝܕܢ ܐܢܝ ܕܘܣܬܘܝ̈ܐ ܦܝܫܝ ܒܪܝܐ ܒܝܠܗ، ܚܙܝ ܩܕ ܐܝܬܢ ܝܠ̈ܐ ܒܢܬ̈ܐ ܐܚܪ̈ܢܐ ܙܐ، ܩܕ ܗܪ ܗܘ ܚܘܒܐ ܐܝܬܠܗܘܢ، ܒܘܫ ܒܬ ܡܚܒܝ ܠܗ. ܡܝܩܪܬܐ ܓܟܠܝܢ، ܐܢ ܐܒܗ̈ܐ ܐܝܬܢ ܩܕ ܐܝܬܠܗܘܢ ܒܘܩܪ̈ܐ، ܒܥܝ ܫܩܠܝ ܒܘܫ ܙܘܕܐ ܡܕܥܢܘܝܬ̈ܐ، ܩܐ ܡܢܝ ܟܐ ܡܨܝ ܩܪܝ، ܡܢ ܡܢܝ ܟܐ ܡܨܝ ܗܡܙܡܝ، ܡܘܕܝ contact information ܟܐ ܡܨܝܬܘܢ ܡܩܪܒܝܬܘܢ ܠܐܝܩܪܐ ܕܓܫܩܢ̈ܐ ܡܘܚܒ̈ܐ؟ ܗܝ، حتماً ܐܚܢܢ office ܦܬܝܚܬܐ ܝܠܗ ܡܕܪܣܐ ܓܢܗ ܒܓܠܕܘܬܐ ܒܫܪܝܐ، ܓܘ ܡܬܚܐ ܕܒܠܟܐ ܚܕ ܬܪܝ ܫܒ̈ܐ، telephone number ܐܝܬܠܢ ܘ website ܐܝܬܠܢ، ܩܕ ܒܬܢܝܢ ܩܬܘܟܘܢ ܒܬ ܡܚܙܚ ܠܗܘܢ، ܚܕܚ ܫܡܥܚ ܡܢܘܟܘܢ حتماً. ܓܫܩܢ̈ܐ ܡܘܚܒ̈ܐ، ܒܥܝܢ ܡܕܟܪܢܘܟܘܢ ܩܕ contact information، ܐܗܐ phone number، ܡܚܘܝܢܝܬܐ ܐܘ ܗܕܟܐ website ܒܚܙܝܐ ܝܬܘܢ ܐܕܝܐ ܥܠ ܦܪܣ ܚܙܘܐ. ܐܢ ܐܝܬܠܘܟܘܢ ܒܘܩܪ̈ܐ، ܐܢ ܐܝܬܠܘܟܘܢ ܡܢܕܝܢ̈ܐ ܩܕ ܒܥܝܬܘܢ ܡܩܪܒܝܬܘܢ ܥܠ ܐܝܩܪܐ ܕܬܓܒܪ̈ܢܐ ܘܪ̈ܒܝܐ ܕ Bright Star Christian Academy، ܩܪܝܬܘܢ ܥܠ ܕܐܗܐ ܡܢܝܢܐ، ܐܙܠܝܬܘܢ ܥܠ website، ܪܒܐ ܒܚܕܝ ܩܕ ܓܘܒܝ ܠܗܘܢ ܒܘܩܪܘܟܘܢ. ܐܕܝܐ ܒܬ ܗܘܚ ܚܫܐ ܒܘܫ ܙܘܕܐ ܥܡ ܪ̈ܒܝܐ ܐܚܪ̈ܢܐ ܩܕ ܒܠܝܓܐ ܝܢܐ ܠܐܟܐ ܥܡ ܡܠܦܬܐ ܕ، ܦܩܕܘܢ. ܗܝ، ܠܐܟܐ ܝܠܗ station ܕܐܟܐ ܡܘܬܒܚ ܩܕ ܟܬܒܐ ܩܕܝܫܐ ܒܬ ܦܐܫ ܡܘܩܪܝܐ ܝܘܡܢ̈ܐ ܕܪܘܝܬܐ، ܚܕ program بخصوص ܐܝܬܠܢ ܒܫܡܐ ܕ Stars Club. ܩܕ ܐܝܐ ܝܠܗ، ܗܝ، ܩܕ ܐܝܐ ܝܠܗ ܗܩܝܬܐ ܕܟܬܒܐ ܩܕܝܫܐ، ܡܠܦܝܬܐ ܕܟܬܒܐ ܩܕܝܫܐ، ܒܝܕ ܙܡܪ̈ܝܐ، ܒܝܕ ܛܠܝ̈ܐ، ܚܕ ܝܘܡܐ ܪܒܐ ܫܦܝܪܐ ܗܘܐ، ܡܠܝܐ ܡܢ activities ܝܠܗ ܩܐ ܙܥܘܪ̈ܐ، ܪܒܐ ܪܒܐ ܟܐ ܡܚܒܝ ܠܗ ܗܘ program. ܪܒܐ ܨܦܝܝ. ܗܝ. ܐܝܟ ܕܒܚܙܝܐ ܝܬܘܢ ܚܕ ܣܗܡܐ ܐܚܪܬܐ ܡܢ ܐܘ ܡܢܕܝ ܕܡܠܘܦܐ ܝܘܚ ܩܕ ܗܘܐ ܡܪܐ ܕܒܘܣܡܐ ܩܐ ܝܠ̈ܐ ܘܒܢܬ̈ܐ ܝܠܗ ܒܫܠܬܐ، cooking. So ܩܐ ܐܕܝܘܡ ܕܘܢܐ ܙܪܘܙܐ ܓܓܝܟ، ܡܚܙܝܢ recipe ܩܬܘܟܘܢ. ܪܒܐ ܨܦܝܝ. ܗܝ، ܩܕ ܐܝܕܢ ܙܘܪܙܐ ܝܢܐ، ܪܒܐ ܙܐ ܟܐ ܡܚܒܝ. ܐܝܕܢ ܓܢܝܗܝ ܙܪܘܙܐ ܝܢܐ ܚܕ ܡܢܕܝ ܒܘܫ ܙܐ ܟܐ ܡܚܒܝ ܠܗ. ܗܝ، ܗܝ. ܡܘܬܒܚ ܓܘ ܝܪܚܐ ܚܕ ܬܪܝ ܬܠܬܐ ܓܗ̈ܐ ܕܗܘܝ ܠܢ cooking. Cooking. Yes، ܗܝ، ܪܒܐ ܕܘܙ ܝܠܗ. ܐܙܐ ܐܕܝܐ ܡܙܝܕܢܐ ܓܘ ܕܐܗܐ ܥܕܢܐ ܩܕ ܚܕ ܡܢܕܝ ܐܚܪܢܐ ܩܕ ܚܕ ܡܕܪܫܬܐ ܟܐ ܥܒܕܐ ܩܐ ܚܕ ܡܠܬ. ܗܝ. ܐܗܐ ܝܠܗ ܩܕ ܗܝܘܪܐ ܝܠܗ، especially ܩܐ ܡܠܬܐ ܕܝܢ ܩܕ ܟܪ̈ܣܛܝܢܐ ܙܐ ܝܘܚ، ܗܝܘܪܐ ܝܢܐ ܩܕ ܗܘ ܡܢܕܝ ܓܘ ܒܝܬܐ ܦܝܫܐ ܝܠܗ ܡܘܠܦܐ. ܗܘ ܡܢܕܝ ܓܘ ܥܘܡܪܐ ܦܝܫܐ ܝܠܗ ܬܢܝܬܐ ܥܒܝܕܐ، ܓܘ ܕܐܗܐ ܡܕܪܫܬܐ ܙܐ. ܗܘܝܐ ܝܠܗ ܗܘ ܦܘܬ ܕܬܠܬܐ. ܩܕ ܗܪ ܐܢܝ ܡܢܕܝܢ̈ܐ ܦܝܫܐ ܝܢܐ ܬܘܢܝܐ، ܗܝܪܢܬܐ ܗܘܝܐ ܝܠܗ ܩܐ ܝܠ̈ܐ ܙܥܘܪ̈ܐ ܩܕ ܝܕܥܝ ܐܝܬܢ ܕܘܟܢ̈ܐ ܐܚܪ̈ܢܐ، ܪ̈ܒܝܐ ܐܚܪ̈ܢܐ، ܝܠ̈ܐ ܒܢܬ̈ܐ ܐܚܪ̈ܢܐ، ܩܕ ܗܪ ܐܢܝ ܡܢܕܝܢ̈ܐ ܩܕ ܐܒܗ̈ܐ ܒܐܡܪܐ ܝܢܐ ܩܬܝܗܝ، ܐܢܝ ܙܐ ܗܪ ܒܕܐܢܝ ܟܐ ܗܡܢܝ. ܦܝܫܝ ܡܘܕܟܪܐ. ܦܝܫܝ ܡܘܕܟܪܐ. ܪܒܐ ܕܘܙ. ܘ station ܐܚܪܬܐ ܩܕ ܐܝܬܠܢ ܠܐܟܐ ܒܚܫܒܢ، ܗܝ. ܝܠܗ ܝܘܠܦܢܐ ܕܠܫܢܐ ܕܝܡܐ. ܗܝ، ܠܐܟܐ ܝܠܗ ܫܡܗ ܡܘܬܒܚ Treasures of the Past. ܟܘܢ ܗܡܘܢܐ ܝܘܚ ܝܠܗ ܚܕ treasure، ܒܥܝܚ ܝܠ̈ܐ ܒܢܬ̈ܐ ܝܕܥܝ. ܪܒܐ ܕܘܙ. ܩܕ ܡܘܕܝ ܡܢܕܝ ܕܝܡܢܐ ܐܝܬܠܢ ܐܚܢܢ، ܐܒܗ̈ܬܐ ܕܝܢ ܡܘܕܝ ܡܢܕܝܢ̈ܐ ܫܘܬܐܣܐ ܝܢܐ. ܚܕ program ܟܡܝܠܐ ܝܠܗ ܩܕ ܦܝܫܐ ܝܠܗ ܟܬܝܒܐ، ܩܕ ܟܠ ܝܘܡܐ ܩܕ ܬܦܩܚ ܡܘܕܝ ܒܬ ܩܪܝ ܒܠܫܢܐ، ܬܫܥܝܬܐ، craft، ܗܡܙܡܬܐ ܒܠܫܢܐ ܡܪܕܘܬܢ ܘܒܪܩܕܐ. ܦܝܫܐ ܝܢܐ ܟܬܝܒܐ، ܪܒܝ ܐܗܐ ܒܬ ܡܩܪܝ ܠܗ، ܟܠ ܚܕ ܡܢܝܗܝ ܚܕ 20 دقيقة ܥܕܢܐ ܒܫܩܠܐ، ܝܢ ܩܐ ܚܕ ܡܬܚܐ ܕܚܕ ܚܕ ܣܥܬ ܗܘܝ ܡܢ ܕܐܢܝ ܒܝܠܦܐ ܘܝܘܬܪܢܐ ܒܫܩܠܐ. ܡܝܩܪܬܐ ܓܟܠܝܢ، ܘܗܪ ܗܕܟ ܐܝܬܠܘܟܘܢ ܝܘܠܦܢܐ ܕܠܫܢܐ ܕܝܡܐ، ܗܪ ܗܕܟ ܟܐ ܡܨܝܬܘܢ ܩܐ ܐܣܟܘܠܝ̈ܐ ܗܝܪܝܬܘܢ ܒܝܘܠܦܢ̈ܐ ܐܚܪ̈ܢܐ ܒܚܙܝܐ ܝܘܢ ܡܐܟ tutoring ܘܗܝܪܬܐ ܒhomework. ܕܘܙ ܝܠܗ؟ ܪܒܐ ܕܘܙ ܝܠܗ. ܒܬ ܗܘܝ ܠܢ math ܘEnglish tutoring ܓܘ ܫܒܬܐ ܬܪܝ ܝܘܡܢ̈ܐ ܒܬ ܗܘܝ ܠܢ ܗܘ ܡܢܕܝ. ܣܪܣܬܘܬܐ ܕܗܝܢܐ ܒܘܩܪܚ ܡܢ ܐܒܗ̈ܐ ܡܘܕܝ ܝܢܐ ܣܢܝܩܘܝܬܘܟܘܢ، ܩܐ after school ܒܬܪ ܡܘ ܛܒܘܝܐ ܝܬܘܢ، ܘܓܘܪܒܚ ܩܕ ܟܠ ܡܢܕܝ ܩܕ ܐܝܬܢ ܐܚܢܢ ܠܐܟܐ ܡܝܬܚ ܠܗ. ܪ̈ܒܝܐ ܩܕ ܡܘܬܝܐ ܝܘܚ ܟܠܗ ܐܝܬܠܗܘܢ ܢܣܝܢܐ ܓܘ ܕܗܘ ܡܢܕܝ ܩܕ ܡܩܪܘܝܐ ܝܢܐ، ܝܘܠܦܢܐ، certified teachers ܝܢܐ، ܩܕ ܒܚܛܪ ܓܡܘܬܐ ܐܡܪܐ ܝܘܢ ܩܕ ܝܠ̈ܐ ܒܢܬ̈ܐ ܩܕ ܐܬܝ ܠܐܟܐ ܒܫܩܠܝ ܝܘܬܪܢܐ. ܐܝܬܠܝ ܗܝܒܝ ܩܕ ܐܬܝ. Okay، ܐܢܐ ܙܐ ܗܪ ܗܕܟܐ ܐܝܬܠܝ ܗܝܒܝ ܐܗܐ program ܗܘܝܐ ܪܒܐ ܡܢܬܝܢܬܐ ܘܐܬܝܐ ܠܐܝܬܘܬܐ ܒܡܢܬܝܬܐ. ܡܝܩܪܬܐ ܓܟܠܝܢ، ܡܢ ܩܕܡ ܚܘܬܡܐ ܕܐܗܐ ܚܘܪܙܐ، ܐܝܬܠܟܝ ܚܕ ܡܢܕܝ ܩܕ ܒܥܝܬ ܡܩܪܒܬ ܠܐܝܩܪܐ ܕܐܒܗ̈ܐ ܕܝܢܐ ܥܡܢ ܓܘ ܕܐܗܐ ܚܘܪܙܐ؟ ܩܕ ܐܢܢܩܝܬܐ ܝܠܗ ܝܕܥܝ ܠܗ. ܕܘܙ ܝܠܗ، ܕܘܙ ܝܠܗ. ܐܚܢܢ ܐܝܟ ܕܐܡܝܪܝ، ܡܪܝܐ ܐܬܪܐ ܦܬܝܚܘܗ ܝܠܗ، ܐܗܐ ܡܫܬܐܠܢܘܬܐ ܠܐܟܐ ܒܝܗܒܘܗ ܝܠܗ ܩܬܢ، ܒܚܝܠܐ ܕܐܒܐ ܒܥܝܚ ܬܡܡܚ ܠܗ، ܒܟܝܕܘܟܘܢ ܝܘܚ ܩܕ ܐܬܝܬܘܢ ܘܡܝܬܝܬܘܢ ܝܠܘܟܘܢ ܒܢܬܘܟܘܢ، ܐܗܐ ܝܘܬܪܢܐ ܫܩܠܝ ܡܐܟܐ. ܗܘ ܡܢܕܝ ܕܠܐܟܐ ܒܬ ܦܐܫ ܡܘܩܪܝܐ ܝܠܗ ܗܘ ܡܢܕܝ ܕܩܕ ܐܚܢܘܟܘܢ ܓܘ ܒܬܘ̈ܬܘܟܘܢ، ܓܘ ܥܘܡܪ̈ܢܘܟܘܢ ܟܐ ܡܩܪܝܬܘܢ، ܘܐܚܢܢ ܒܥܝܚ ܗܘܚ ܚܕ ܦܐܘܐ ܐܚܪܢܐ ܗܝܪܢܐ ܕܩܕ ܟܠܦܬܐ. ܒܚܕܐ ܩܕ ܫܡܥܚ ܡܢܘܟܘܢ ܘܒܡܕܥܝܬܘܢ ܠܢ ܡܘ ܓܘ ܟܐ ܡܨܚ ܚܠܡܬ ܥܒܕܚ ܩܬܘܟܘܢ ܒܘܫ ܙܘܕܐ ܡܢ ܕܐܗܐ. Okay، ܡܝܩܪܬܐ ܓܟܠܝܢ، ܡܘܕܝ ܟܐ ܡܨܬ ܬܢܝܬ ܠܢ ܒܘܬ ܢܝܫܐ ܕBright Star Christian Academy ܩܕ ܐܝܬܠܘܟܘܢ ܓܘ ܕܥܬܝܕ؟ ܗܝ، ܫܡܗ ܝܠܗ Academy ܒܘܬ ܚܛܪ ܕܐܗܐ ܩܕ ܠܐ ܝܠܗ ܐܚܟܝ ܚܕ after school، ܓܠܕܘܬܐ ܒܬ ܗܘܝ ܠܢ ܚܕ preschool ܩܐ ܝܠ̈ܐ ܒܢܬ̈ܐ ܒܘܫ ܙܥܘܪ̈ܐ ܡܢ 2 ܫܢ̈ܐ ܗܠ 5 ܫܢ̈ܐ، ܒܚܝܠܐ ܕܡܪܝܐ ܐܝܐ ܙܐ ܩܐ ܝܪܚܐ ܕAugust ܒܬ ܦܬܚܐ. ܒܚܕܐ ܩܕ ܒܘܬ ܕܐܝܐ ܙܐ ܚܕ ܝܘܡܐ ܒܟܝܕܚ ܠܘܟܘܢ ܐܬܝܬܘܢ، ܐܝܐ ܙܐ ܡܚܙܝܚ ܠܗ ܩܬܘܟܘܢ ܘܩܡܠܬ ܒܚܕܐ. ܡܪܣܝ، ܗܘܝܬܘܢ ܪܒܐ ܪܒܐ ܒܣܝܡܐ. ܡܢܕܪܫ ܒܫܝܢܐ ܐܬܝܬܘܢ. ܡܪܣܝ، ܗܘܝܬܘܢ ܒܣܝܡܐ. ܚܕܐ ܓܗܐ ܐܚܪܬܐ ܒܛܥܢܐ ܝܘܢ ܡܢܬܐ ܡܢܘܟܘܢ ܩܕ ܬܪܥܢܘܟܘܢ ܦܬܝܚܐ ܠܘܟܘܢ ܩܬܢ ܩܐ ܦܪܣ ܚܙܘܐ ܕܐܬܘܪ، ܘܗܪ ܗܕܟ ܩܐ ܦܪܣܬܐ ܬܒܝܠܝܬܐ ܐܬܘܪܝܬܐ ܩܕ ܗܘܚ ܥܡܘܟܘܢ ܐܕܝܘܡ ܘܫܩܠܚ ܡܕܥܢܘܝܬ̈ܐ ܒܘܬ ܕܐܗܐ program ܪܒܐ ܫܦܝܪܬܐ ܩܕ ܦܝܫܬܐ ܝܠܗ ܫܘܬܐܣܬܐ ܩܐ ܝܠ̈ܐ ܒܢܬ̈ܐ ܕܒܢܝ̈ ܐܘܡܬܢ. ܪܒܐ ܒܣܝܡܬܐ. ܡܢܕܪܫ ܒܚܫܒܢ ܚܕ ܡܢܕܝ ܕܘܢܐ ܐܝܬܠܗܘܢ ܐܣܟܘܠܝ̈ܐ ܦܩܕܘܢ. ܡܪܣܝ، ܡܪܣܝ. ܐܝܕܘܟܘܢ ܠܐ ܡܪܝ، ܗܘܝܬܘܢ ܒܣܝܡܐ ܪܒܐ. ܓܓܝܟ. ܐܝܕܘܟܘܢ ܠܐ ܡܪܝ. ܒܣܝܡܐ، ܒܣܝܡܐ. ܪܒܐ ܒܣܝܡܐ. ܐܝܕܘܟܘܢ ܠܐ ܡܪܝ. ܓܫܩܢ̈ܐ ܡܘܚܒ̈ܐ، ܗܘܝܬܘܢ ܒܣܝܡܐ، ܗܘܐ ܠܘܟܘܢ ܥܡܢ ܚܕܐ ܓܗܐ ܐܚܪܬܐ ܡܢ ܚܕ ܚܘܪܙܐ ܡܢ ܦܪܣ ܚܙܘܐ ܕܐܬܘܪ. ܐܕܝܘܡ ܝܘܚ ܗܘܐ ܓܘ Bright Star Christian Academy، ܝܗܒܠ ܠܢ ܩܬܘܟܘܢ ܡܕܥܢܘܝܬ̈ܐ ܒܘܬ ܕܐܗܐ Academy ܩܕ ܦܝܫܬܐ ܝܠܗ ܫܘܬܐܣܬܐ. ܐܢ ܒܥܝܬܘܢ ܫܩܠܝܬܘܢ ܒܘܫ ܙܘܕܐ ܡܕܥܢܘܝܬ̈ܐ، ܟܐ ܡܨܝܬܘܢ ܩܪܝܬܘܢ ܥܠ ܡܢܝܢܐ ܕܒܚܙܝܐ ܝܬܘܢ ܥܠ ܦܪܣ ܚܙܘܐ، ܘܐܙܠܝܬܘܢ ܥܠ website ܕBright Star Christian Academy. ܒܬ ܗܘܝܢ ܥܡܘܟܘܢ ܒܚܕ ܚܘܪܙܐ ܚܕܬܐ ܫܒܬܐ ܕܝܠܗ ܒܐܬܝܐ. ܐܝܬ ܠܝ ܗܝܒܝ ܚܙܢܘܟܘܢ ܥܡܢ ܚܕܐ ܓܗܐ ܐܚܪܬܐ. ܒܫܒܩܘܟܘܢ ܝܘܢ ܒܫܝܢܐ.